ກົກໄມ້ແທ້ທຸກຄົນ ນີ້ເປັນເນື້ອໄມ້ຢູ່. ໂຕນີ້ຕ້າກໍບໍ່ຮູ້ປະຫວັດຊັດເຈນ ດຽວຕ້າຊິໄປຊອກຫາຂໍ້ມູນ. ຄັນວ່າແບບໃຜຕ້ອງການພັກຜ່ອນ ຫຼືວ່າມີຄວາມງຽບສະຫງົບ ມີຄວາມເປັນສ່ວນໂຕ ຕ້າຄິດວ່າໂອເຄເລີຍໃດ໋. ສະບາຍດີຕອນເຊົ້າຈາກເມືອງປາກຊັນທຸກຄົນ. ຕອນນີ້ຫາກະຕື່ນ ແລ້ວກະອອກມາແລ່ນເລີຍ ມາຍ່າງແຫຼະ ເນື່ອງຈາກວ່າເມື່ອຄືນນີ້ຈັດໜັກເກີນໄປ ງານດອງ ກໍຕາມທີ່ໄດ້ຖ່າຍໃຫ້ທຸກຄົນເບິ່ງແຫຼະ ເປັນງານດອງຂອງໝູ່ຕ້າ ແຕ່ກະເຮົາກະສະໜິດກັນ ເຮົາກະຮູ້ຈັກກັນ ກໍເລີຍວ່າມາຢາມ ແລ້ວກະ ໂອ້ ມ່ວນຫຼາຍຄືນນີ້ ມ່ວນມັນ ຖືວ່າຄົນມາຫຼາຍເນາະ ດອງທາງນອກນີ້ ຄົນຈົນເຕັມນະທຸກຄົນ ຈົນເກືອບບໍ່ມີບ່ອນນັ່ງ ດີແຕ່ວ່າມີໝູ່ເຂົາເຈົ້າມາຈອງບ່ອນນັ່ງໃຫ້ ກໍຕາມທີ່ເຫັນໃນວິດີໂອເລີຍເນາະ. ກະເຖິງວ່າຈະເຈັບຫົວ ຫຼືວ່າຫຍັງ ເຮົາກະອອກມາແລ່ນ ແລ້ວກະມາຖ່າຍບັນຍາກາດພາຍໃນຕົວເມືອງໃຫ້ທຸກຄົນໄດ້ເບິ່ງ ຢູ່ໃນຕົວເມືອງປາກຊັນ. ອັນນີ້ເຂດໂຊນໆໜ້ອຍໜຶ່ງ ແຕ່ວ່າກໍຖືວ່າຢູ່ໃນຕົວເມືອງແຫຼະເນາະ ມີຄວາມງຽບສະຫງົບດີ ແລ້ວກະ ໂອ້ ເຮີ້ຍ ມັນແບບຊິວດີນະທຸກຄົນ ບໍ່ມີລົດຫຼາຍ. ຄັນວ່າແບບໃຜຕ້ອງການພັກຜ່ອນ ຫຼືວ່າມີຄວາມງຽບສະຫງົບ ມີຄວາມເປັນສ່ວນໂຕ ຕ້າຄິດວ່າໂອເຄເລີຍໃດ໋. ທາງເພິ່ນກໍດີ ທາງດີ ບໍ່ມີໄຟແດງ ໄຟແດງເຫັນໝູ່ວ່າມີແຕ່ສອງບ່ອນເທົ່ານັ້ນ. ເພິ່ນຈະແບບເປັນໂຊນ ເປັນລັອກ ເປັນລັອກນະທຸກຄົນ ແບບມີການຈັດສັນ ຖືວ່າດີພໍສົມຄວນ. ມັນກໍຄັກໄປອີກແບບເນາະ ຕ່າງຈາກຕອນເຮົາຢູ່ນະຄອນຫຼວງ. ຖືວ່າເຮືອນຊານບ້ານຊ່ອງກໍຖືວ່າຢູ່ເຕັມເລີຍເດ້ແຖວນີ້. ມີຮ້ານເຂົ້າປອກເຂົ້າປຽກ ກໍຖືວ່າບໍລິຄຳໄຊກໍເປັນອີກເມືອງໜຶ່ງທີ່ ບໍ່ແມ່ນ ປາກຊັນກໍຖືວ່າເປັນອີກເມືອງໜຶ່ງທີ່ບໍ່ໄດ້ໃຫຍ່ຫຼາຍເນາະ ເປັນຕົວເມືອງຂອງແຂວງບໍລິຄຳໄຊ ແຕ່ກໍບໍ່ໄດ້ມີສະຖານທີ່ທ່ອງທ່ຽວ ຫຼືວ່າແບບສະຖານທີ່ສຳຄັນຫຼາຍປານໃດຫັ້ນນະ ກໍເລີຍວ່າມັນເຮັດໃຫ້ເປັນເມືອງນີ້ເໝາະແກ່ການແບບຢູ່ພັກຜ່ອນ slow life ມັກຄວາມງຽບສະຫງົບ ວ່າຊັ້ນຊະ. ຂ້ອຍກໍມັກເດ້ແບບນີ້ ເຮົາຢູ່ນະຄອນຫຼວງຫຼາຍແລ້ວແບບມັນວຸ່ນວາຍ ຂະໜາດ ຕ້າມັກທ່ຽວວຽກຕອນເຊົ້ານະ ປະມານ 5 ໂມງ 6 ໂມງ ເພາະວ່າຕອນນັ້ນມັນຈະບໍ່ມີລົດຫຼາຍ ແບບມີແຕ່ເຮົານຳລົດເທົ່າໃດໜຶ່ງ ຄັນວ່າຢູ່ນະຄອນຫຼວງ. ແຕ່ວ່າຢູ່ນີ້ ຄັກໆ. ອັນນີ້ກໍຈະເປັນວັດເນາະທຸກຄົນ ວັດຫົງພະໄຊໂພທິຍາລາມ. ຕອນນີ້ກະເປັນເວລາເກືອບ 8 ໂມງລະ ຕ້ອງໄດ້ທຳເວລາໜ້ອຍໜຶ່ງ. ເຫັນໝູ່ເວົ້າແຖວນີ້ໝາຫຼາຍ ອາດຈະແລ່ນຕ້ອງໄດ້ລະມັດລະວັງແດ່ເນາະ ເພາະວ່າໝາຫຼາຍ. ໂອ້ ບັນຍາກາດດີທຸກຄົນ ອາກາດເຢັນດີ. ນີ້ເລີຍເນາະທຸກຄົນ ບ່ອນສາກຕູ້ລົດໄຟຟ້າ ສຳລັບໃຜທີ່ມາປາກຊັນ ແລ້ວເອົາລົດໄຟຟ້າມາ ບໍ່ຮູ້ວ່າຈະໄປສາກຢູ່ໃສ ຢູ່ບ່ອນນີ້ມີເນາະ ຢູ່ບ່ອນສີ່ແຍກ ບ່ອນເຮືອນພັກເພັດຊົມພູນີ້ ມີຕູ້ສາກລົດ EV ລົດໄຟຟ້າ ສາມາດສະແກນຈ່າຍໄດ້. ນີ້ເລີຍ ອັນນີ້ຈະເປັນທາງໃຫຍ່ເລີຍເນາະ ນີ້ເພິ່ນກໍມີທາງປ້າຍບອກຄັກແນ່. ທີ່ແລ່ນຢູ່ແຄມທາງນີ້ກໍບໍ່ຢາກຄັກປານໃດເລີຍ ເພາະມັນເປັນທາງໃຫຍ່ ເອົາແລ່ນຢູ່ທາງຟຸດບາດເອົາຊະ. ໂອ້ ເມົາຄ້າງມາແລ່ນນີ້ ບໍ່ຢາກຄັກປານໃດເວີຍ ງອມໆຫົວເນາະ ແຕ່ເຮົາກໍຕັ້ງໃຈລະ ຊິມາແລ່ນເບິ່ງບັນຍາກາດໃນເມືອງ. ມື້ນີ້ກະກົງກັບມື້ວັນທິດ ວັນອາທິດ ເຊິ່ງວ່າເພິ່ນຈະມີການຈັດເລືອກຕັ້ງສະມາຊິກສະພາ ຫຼືວ່າຜູ້ແທນເນາະ ຜູ້ແທນປະຊາຊົນທີ່ຈະເຂົ້າໄປນັ່ງໃນສະພາ ໃຫ້ປະຊາຊົນໄດ້ມີສິດເລືອກເນາະ ຜູ້ແທນວ່າ ເຮົາຈະເລືອກເອົາໃຜ ເອົາໃຜເປັນຕົວແທນຂອງເຮົາເຂົ້າໄປຢູ່ໃນສະພາຫັ້ນ. ຄືຕຳຫຼວດກັບທະຫານ ເພິ່ນຈະໃຫ້ເລືອກກ່ອນ ແລ້ວກະ ໂອ້ ເລືອກກ່ອນຫວ່າງທິດແລ້ວພຸ້ນແຫຼະ ແລ້ວມາທິດນີ້ ເພິ່ນຈະໃຫ້ປະຊາຊົນທົ່ວໄປເນາະ ເປັນເລືອກ ຈະໃຫ້ສິດຕຳຫຼວດທະຫານກ່ອນ ເພາະວ່າຢູ່ບ້ານເຮົາກະຕຳຫຼວດທະຫານຫຼາຍນະ ພະນັກງານລັດຫຼາຍ. ແລ້ວທີນີ້ກໍປະຊາຊົນເປັນຜູ້ເລືອກ ປະມານ ມັນຈະເລີ່ມມາຕິ ແຕ່ວ່າບໍ່ແນ່ໃຈວ່າເພິ່ນໃຫ້ເລືອກຢູ່ໃສເນາະ. ບັນຍາກາດທາງໃນ ອັນນີ້ໃນຕົວເມືອງປາກຊັນແຫຼະນີ້ທຸກຄົນ. ອັນນີ້ກໍຊິເປັນລັດວິສາຫະກິດນ້ຳປະປາຂອງເມືອງປາກຊັນ. ນີ້ກໍຖືວ່າບໍ່ໄດ້ນ້ອຍເດ້ ນີ້ເນາະທຸກຄົນ. ໃນທີ່ສຸດເຮົາກໍມາຮອດແລ້ວ ສວນເຈົ້າອະນຸຫວາ ຫຼືວ່າສວນອະນຸ ແບບເປັນສວນສາທາລະນະຢູ່ໃນຕົວເມືອງປາກຊັນ. ນີ້ ຄືໃຜໄດ້ເບິ່ງຄລິບກ່ອນນີ້ກໍຊິຮູ້ວ່າ ຕ້າເວົ້າວ່າຊິມາແລ່ນຢູ່ນີ້ໃຫ້ໄດ້ ເຖິງວ່າຊິເມົາ ເຖິງວ່າຊິອີ່ຫຍັງກໍຕາມ ຄົນກັບເບຍນີ້ໃຜຊິເກັ່ງກວ່າກັນ. ສຸດທ້າຍຄົນກໍເກັ່ງກ່ອນເນາະ. ເຮົາມີຄວາມຕັ້ງໃຈແລ້ວກໍຕ້ອງມາໃຫ້ໄດ້. ນີ້ ຕົວນັ້ນເປັນສີ່ແຍກທາງໃຫຍ່ເລີຍ ທີ່ທາງເລກ 13 ໃຕ້ ລ້ຽວຊ້າຍລົງໄປແມ່ນໄປສະຫວັນນະເຂດ ລົງທາງໃຕ້ພຸ້ນແຫຼະ ຄຳມ່ວນເນາະ. ລ້ຽວຂວາຂຶ້ນໄປກະກັບນະຄອນຫຼວງ. ມາ ເຮົາມາເບິ່ງນີ້ເລີຍ ສວນສາທາລະນະສີສົມພອນ ລໍວັນໄຊ. ເອົ້າ ບໍ່ແມ່ນສວນເຈົ້າອະນຸຫວາ? ເຮົາເວົ້າຊື່ຜິດເດ້ນີ້. ບັນຍາກາດທາງໃນທຸກຄົນ ກໍຊິເປັນພວກຮູບປັ້ນເນາະ ສັດຫຍັງຕ່າງໆ ມີເຄື່ອງຫຼິ້ນເຄື່ອງຫຍັງ ອອກກຳລັງກາຍ ເດັກນ້ອຍຜູ້ໃຫຍ່ມາຫຼິ້ນຢູ່ນີ້ເດ້ຕອນແລງ. ນີ້ເລີຍ ຕົວນັ້ນໜ້າຈະເປັນ ຈື່ບໍ່ຜິດ ໜ້າຈະເປັນຫໍຫຼັກເມືອງ. ແມ່ນລະ ຫໍຫຼັກເມືອງມິ່ງມົງຄຸນ ບໍລິຄຳໄຊ. ນີ້ ອັນນີ້ເປັນຫໍຫຼັກເມືອງທຸກຄົນ. ວາງສິລາລຶກກໍ່ສ້າງໃນວັນທີ 9 ເດືອນ 9 2023 ຂຶ້ນ 9 ຄ່ຳເດືອນ 9 ພ.ສ. 2566. ພິທີສົມໂພດແມ່ນວັນທີ 22 ເດືອນ 5 2024 ຂຶ້ນ 15 ຄ່ຳເດືອນ 6 ພ.ສ. 2567. ນຳພາສ້າງໂດຍອົງຄະນຳພັກແຂວງ. ຂໍອະນຸຍາດຖ່າຍຮູບຄູ່ກັນ. ໂອເຄ. ຍ່າງອ້ອມກ່ອນເນາະ ຈັກຮອບໜຶ່ງ ກໍຖືວ່າງົດງາມໄດ໋ທຸກຄົນ. ແຕ່ວ່າເພິ່ນໜ້າຈະບໍ່ໃຫ້ເຂົ້າໄປເບິ່ງທາງໃນເນາະ ເພິ່ນລັອກປະຕູໄວ້. ຕອນເຊົ້ານີ້ໜ້າຈະບໍ່ມີຄົນມາແລ່ນ ບໍ່ເຫັນຄົນຈັກຄົນ. ເພິ່ນລັອກໄວ້ ກໍບໍ່ເປັນຫຍັງເນາະ ເຮົາເບິ່ງທາງນອກກໍໄດ້. ຍ່າງມາໂຊນນີ້ ໂຕນີ້ໜ້າຈະເປັນອີ່ຫຍັງ ເພິ່ນມີປະຫວັດຂຽນບໍ່? ກົກໄມ້ຫວາ? ອັນນີ້ຕາກໍບໍ່ຮູ້ປະຫວັດຄັກແນ່ເດ້. ໜ້າຈະເປັນຕົ້ນໄມ້ ຕົ້ນໄມ້ໃຫຍ່ ແມ່ນບໍ່? ອ້ ຕົ້ນໄມ້ໃຫຍ່ທີ່ສະຫຼັກພະບາດໂພນສັນ. ອັນນີ້ກໍເປັນສັນຍະລັກໜຶ່ງຂອງແຂວງບໍລິຄຳໄຊເລີຍ ວັດພະບາດໂພນສັນນະທຸກຄົນ. ວ້າ ຕົ້ນໄມ້ບັກໃຫຍ່ ໜ້າຈະປະມານສາມສີ່ຄົນອ້ອມພຸ້ນນະ. ແມ່ນຕົ້ນໄມ້ແທ້ຫວາ? ກົກໄມ້ແທ້ທຸກຄົນ ນີ້ເປັນເນື້ອໄມ້ຢູ່. ກົກບັກໃຫຍ່. ວ້າ ບໍ່ເຄີຍເຫັນກົກໄມ້ໃຫຍ່ປານນີ້. ເນາະທຸກຄົນ ເພິ່ນແກະສະຫຼັກເລີຍ ແກະສະຫຼັກເລີຍ ບໍ່ແມ່ນແຕ້ມເອົານີ້ ແກະສະຫຼັກແລ້ວກໍທາສີໃສ່. ພະທາດພະບາດໂພນສັນ. ງົດງາມອີ່ຫຼີ. ດຽວຂໍຖ່າຍຮູບຄູ່ອີກກ່ອນ. ໄດ້ມາເຮົາກໍຕ້ອງຖ່າຍຮູບໜ່ອຍເນາະ. ນີ້ ຍ່າງມາເບິ່ງໂຊນນີ້ທຸກຄົນ ຄືວ່າເຫັນຮູບປັ້ນ ແຕ່ວ່າບໍ່ແນ່ໃຈວ່າແມ່ນຮູບປັ້ນຂອງໃຜ. ດຽວມາເບິ່ງນຳກັນ. ກໍຖືວ່າເພິ່ນບໍ່ໄດ້ຫົດນ້ຳບໍ່ຊ່ວງນີ້? ຄືວ່າຢາກແຫ້ງໜ້ອຍໜຶ່ງເນາະ ຫຼືວ່າບໍ່ມີຄົນອະນາໄມວະ? ຖ້າວ່າມີຄົນມາອະນາໄມ ຫຼືວ່າຫົດນ້ຳດີໆ ກໍງາມເດ້. ສວນສາທາລະນະ ສວນສາທາລະນະ ເວົ້າໄວບໍ່ໄດ້ເດ້ ເວົ້າໄວ ເວົ້າບໍ່ຄ່ອງກັນ. ອັນນີ້ເປັນຮູບປັ້ນຂອງໃຜ? ທ່ານ ສີສົມພອນ ລໍວັນໄຊ. ເພິ່ນກໍໜ້າຈະເປັນບຸກຄົນສຳຄັນຄົນໜຶ່ງຂອງແຂວງບໍ ຫຼືວ່າເມືອງປາກຊັນ ແຂວງບໍລິຄຳໄຊເນາະ. ໂຕນີ້ຕ້າກໍບໍ່ຮູ້ປະຫວັດຊັດເຈນ. ດຽວຕ້າຊິໄປຊອກຫາຂໍ້ມູນ ແລ້ວກະຊິເອົາມາປະກອບໃຫ້ທຸກຄົນໄດ້ຮູ້ນຳກັນເນາະ ວ່າປະຫວັດເພິ່ນນີ້ແມ່ນໃຜ ເພິ່ນເປັນຜູ້ໃດ ເພິ່ນມີສ່ວນສຳຄັນຫຍັງທີ່ຊ່ວຍໃຫ້ແຂວງບໍລິຄຳໄຊບໍ ຫຼືວ່າເມືອງປາກຊັນນີ້ ຢູ່ມາຮອດປັດຈຸບັນນີ້ເນາະ. ທ່ານ ສີສົມພອນ ລໍວັນໄຊ ເກີດເມື່ອວັນທີ 7 ກະລະກະດາຄົມ ປີ 1916 ທີ່ບ້ານສົບການ ຕຳບົນຫ້ວຍຄ້າງ ເມືອງຄຳເກີດ. ຄອບຄົວຂອງທ່ານເປັນຊາວນາເຊື້ອສາຍເມີຍ, ບິດາຄືທ້າວສຸວັນ ທອງດີ, ມານດາຄືນາງບຸນມີ, ມີພີ່ນ້ອງຮ່ວມສາຍເລືອດດຽວກັນຫ້າຄົນ. ຊີວິດໃນໄວເດັກຈຶ່ງເຕີບໂຕທ່າມກາງທ້ອງນາ, ປ່າເຂົາ ແລະ ຄວາມໄມ່ໝັ້ນຄົງທາງເສດຖະກິດ. ປີ 1950 ທ່ານ ສີສົມພອນ ລໍວັນໄຊ ໄດ້ຮັບເຂົ້າເປັນສະມາຊິກພັກຄອມມິວນິສອິນໂດຈີນ ໃນຊ່ວງເວລາທີ່ລາວຍັງໄມ່ມີໂຄງສ້າງພັກການເມືອງຂອງຕົນເອງຢ່າງເປັນລະບົບ. ໃນຊ່ວງຕົ້ນປີ 1952 ບົດບາດທາງການເມືອງຂອງທ່ານເລີ່ມຂະຫຍາຍຕົວສູ່ການບໍລິຫານລະດັບໂຄງສ້າງ ເມື່ອໄດ້ຮັບແຕ່ງຕັ້ງໃຫ້ເປັນຮອງປະທານແນວລາວອິດສະຫຼະຂັ້ນເມືອງ. ໃນຊ່ວງໜ້າຮ້ອນຂອງປີ 1953 ທ່ານ ສີສົມພອນ ລໍວັນໄຊ ໄດ້ຮັບຄວາມໄວ້ວາງໃຈໃຫ້ເປັນຕົວແທນຈາກແຂວງວຽງຈັນ ເດີນທາງມຸ່ງໜ້າສູ່ເຂດທີ່ໝັ້ນແຂວງຫົວພັນ. ພາລະກິດໃນຄັ້ງນັ້ນໄມ່ໃຊ່ພຽງການປະຊຸມທົ່ວໄປ, ແຕ່ຄືການຮ່ວມວາງຮາກຖານພັກປະຊາຊົນລາວ, ຊື່ເດີມຂອງພັກປະຊາຊົນປະຕິວັດລາວ. ໃນວັນທີ 16 ເມສາຍົນ 1955 ເມື່ອທ່ານໄດ້ຮັບເລືອກໃຫ້ເປັນຮອງຫົວໜ້າຄະນະຈັດຕັ້ງສູນກາງພັກ. ຕໍ່ມາໃນປີ 1956 ທ່ານໄດ້ຮັບບົດບາດທີ່ທ້າທາຍຍິ່ງຂຶ້ນໃນຖານະຫົວໜ້າໂຮງຮຽນທິດສະດີ. ທ່ານ ສີສົມພອນ ລໍວັນໄຊ ຍັງໄດ້ຮັບແຕ່ງຕັ້ງໃຫ້ເປັນຮອງຫົວໜ້າຫ້ອງການພະນັກງານທົ່ວປະເທດ ຫຼື ຄະນະຈັດຕັ້ງສູນກາງພັກໃນເວລາຕໍ່ມາ. ໃນວັນທີ 3 ກຸມພາພັນ 1972 ณ ຖ້ຳຜາແດງ ບ້ານລ່ອງກູ້ ເມືອງວຽງໄຊ ທີ່ປະຊຸມໄດ້ມີມະຕິເປັນເອກະສັນ ແຕ່ງຕັ້ງທ່ານ ສີສົມພອນ ລໍວັນໄຊ ເຂົ້າສູ່ຕຳແໜ່ງກຳມະການກົມການເມືອງສູນກາງພັກ. ບົດບາດຂອງທ່ານໃນຊ່ວງປີ 1975 ເຖິງຕົ້ນທົດສະວັດ 1990 ໄມ່ໃຊ່ງານພິທີການ, ແຕ່ເປັນການວາງຮາກຖານໂຄງສ້າງສ່ວນບົນຂອງປະເທດໃໝ່, ໂດຍສະເພາະການປ່ຽນຖ່ານຈາກລະບົບກົດໝາຍຍຸກອານານິຄົມ ແລະ ຍຸກລາຊະອານາຈັກ ມາສູ່ລະບົບກົດໝາຍສັງຄົມນິຍົມ. ທ່ານມີສ່ວນສຳຄັນໃນການຍົກຮ່າງລະບຽບການປົກຄອງ ແລະ ຕຽມຄວາມພ້ອມສຳລັບການປະກາດໃຊ້ລັດຖະທຳມະນູນສະບັບແລກຂອງ ສປປ ລາວ ໃນເວລາຕໍ່ມາ. ເມື່ອວັນທີ 24 ກຸມພາພັນ 1993 ການຈາກໄປໃນໄວ 77 ປີຂອງທ່ານ ໄດ້ຮັບການຍົກຍ້ອງຢ່າງສູງຍິ່ງຈາກຄະນະພັກ ແລະ ລັດຖະບານ, ຄືການທີ່ກົມການເມືອງສູນກາງພັກມີມະຕິເປັນເອກະສັນໃຫ້ຫຼໍ່ຮູບປັ້ນຂອງທ່ານ, ຊຶ່ງເປັນໜຶ່ງໃນຜູ້ນຳກົມການເມືອງລຸ້ນທີ 1 ເພື່ອນຳໄປປະດິດສະຖານໄວ້ຍັງແຜ່ນດິນເກີດທີ່ແຂວງບໍລິຄຳໄຊ. ຄັບ, ປັດຈຸບັນອະນຸສາວະລີທ່ານ ສີສົມພອນ ລໍວັນໄຊ ຕັ້ງຕະຫງ່ານຢູ່ ນະ ບໍລິເວນໃກ້ທາງແຍກເລກທີ 13 ໃຕ້ ມຸ່ງໜ້າສູ່ແຂວງຊຽງຂວາງ ໃນເຂດບ້ານອະນຸສອນໄຊ ເທດສະບານເມືອງປາກຊັນ ແຂວງບໍລິຄຳໄຊ. ຮູບຫຼໍ່ນີ້ໄມ່ໄດ້ເປັນພຽງສັນຍະລັກຂອງບຸກຄົນ, ແຕ່ເປັນຫຼັກໄຊທາງຈິດໃຈຂອງປະຊາຊົນຊາວບໍລິຄຳໄຊ ແລະ ຊາວລາວທົ່ວປະເທດ. ລົງໄປນີ້ແມ່ນດີລົງໝົດເລີຍເດ້, ຈົນໄປຮອດທ່າແຂກພຸ້ນແຫຼະ, ເຂົ້າເຂດສະຫວັນນະເຂດກະ ເລີ່ມມີການສ້ອມແປງຄືກັນເນາະ. ບາດນີ້ເຮົາກໍຊິໄດ້ທ່ຽວທາງດີລະ ກໍມີແຜນວ່າຊິມີການສ້າງລົດໄຟນຳ. ໂອ້ ຄັນວ່າລົດໄຟຮອດລົງໃຕ້ຊອດອອກຫວຽດນາມນີ້ ກໍຖືວ່າສຸດຍອດເລີຍເດ້ທຸກຄົນ. ການເດີນທາງ ການໄປມາ ການຄົມມະນາຄົມ ຈະມີຄວາມສະດວກສະບາຍ ແລ້ວກະເພີ່ມໂອກາດໃຫ້ກັບພີ່ນ້ອງຊາວ ສປປ ລາວເຮົາ ໃຫ້ມີແບບໂອກາດໃນການເດີນທາງ ຫຼືວ່າການໄປມາຫາສູ່ກັນໄດ້ງ່າຍໄດ້ດີຫຼາຍຂຶ້ນເນາະທຸກຄົນ. ເຈີກັນຄລິບໜ້າ EP ໜ້າ. ສຳລັບ EP ນີ້ ບາຍບາຍ. ເຈີກັນໃໝ່ ເມືອງປາກຊັນ ແຂວງບໍລິຄຳໄຊ.